မႂ်ႇသုင် ပီႈၵေႃႉၶဝ်။ မိူဝ်ႈၼႆႉၵေႃႈ ႁဝ်းတေမႃးၵဵပ်းပႃ ၼႆႉၶႃႈ ၵဵပ်းပႃၼမ်ႉႁူၺ်ႈ ၼႆႉ ၵဵပ်းၼမ်ႉၵေႃႈၼႆႉ မႃးၵၼ်ၼႃႇ။ ႁဝ်းတေမႃးယွၵ်ႇဢဝ်ပႃၵေႃႈ ၼမ်ႉယိင်းၶုၼ်ၶႃႈၼႃႇ ၼမ်ႉၶုၼ် မီးၵေႃႈမႃးၵဵပ်းၵၼ်ၼႃႇ။ ဢဝ်တၢင်းၼႆႉ မႃးသႂ်ႇၵၼ်ၼႃႇ။ ၼႆႉၼႃႇ ၼႆႉၵေႃႈ တူဝ်ယႂ်ႇ တူဝ်ယႂ်ႇၵေႃႈ တူဝ်ပၢၼ်ၼႃႇ။ ဢဝ်မႃးတူၺ်းၵၼ်ၼႃႇ ဝႃႈတေမီးပႃသွင်လၢႆ ၵေႃႈၼမ်ႉၶုၼ်ၼႃႇ။ ဢဝ် မိူဝ်ႈၵီႈၼႆႉ ဢဝ်မႃးပဵၼ်ပႅင်ႇၵေႃႈလႆႈၼႃႇ ၽူၼ်ထၢင်ႇၵုပ်ႉလႄႈၼေႃႈ။ ဢဝ်မႃး ၵမ်းၼႆႉ တေသၢႆၶႅင်ႇၶႅင်ႇဝႆႉၼႃႇ။ ပႃသၢင်ႇ ဢဝ်ဝႃႈ မၼ်းပဵၼ်ပႃသၢင်ႇၼႆ မၼ်းၸင်ႇဝႃႈ မၼ်းပဵၼ်ပႃၸွၼ်ႇၼၼ်ႉၵေႃႈလႆႈ မၼ်းၸၼ် ၼွၵ်ႈၼႆႉလူး။ ဢၼ်ၼႆႉၵေႃႈ ၶဝ်ႁွင်ႉပႃႁၢင်ႈလႄႈ ဢမ်ႇႁူႉၼင်ႇၼႆၼႆႉ ၶဝ်လႆႈႁွင်ႉပႃၸွၼ်ႇၼႃႇ ပႃၸွၼ်ႇ။ လႄႈ ၵူႈ ဢဝ်သႂ်ႇတူၺ်းတၢင်းပုၼ်ႉ။ မႃး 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 ၸၼ် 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 မႃးလႄႈ မုၵ်ႉၵၼ်ၼိုင်ႈႁေး။ မႃး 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 ၵၼ် ၸူၵ်းၵၼ် ႁိုဝ် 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 ဢႃႈ လႆႈၸႂ်ႉၶႃႈမူႇ ၼႆႉၼႃႇ ဢူဝ်ႈ မၼ်းၵေႃႈလႆႈပႃၸွၼ်ႇ ၵေႃႈလႆႈပႃမူႇၼႃႇ ဢႃႈ ဝၢင်းဝႆႉၼႆႉ လႆႈသွင်တူဝ်ၼႆႉ။ ဢဝ်မူႇဝၢၼ်ႇႁႂ်ႈၶႃႈၼႃႇ ပႃတူႇယႂ်ႇ။